ܕܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ53. ܐܡܝܪܗ ܣܟܠܐ ܒܠܒܗ: ܠܝܬ ܐܠܗܐ. ܡܘܚܪܒ ܠܗܘܢ ܘܟܦܠܢ ܠܗܘܢ ܒܥܘܠܐ، ܠܝܬ ܥܒܕܢܐ ܕܛܒܬܐ. ܐܠܗܐ ܡܢ ܫܡܝܐ ܚܪܗ ܥܠ ܒܢܝ̈ܢܫܐ، ܠܚܙܝܐ ܐܢ ܐܝܬ ܦܪܡܝܢܐ، ܒܥܝܢܐ ܠܐܠܗܐ. ܟܠܝܗܝ ܩܠܒ ܠܗܘܢ، ܡܚܕܕܐ ܟܦܠܢ ܠܗܘܢ، ܠܝܬ ܥܒܕܢܐ ܕܛܒܬܐ، ܠܝܬ ܐܘܦ ܚܕ. ܗܠܐ ܝܕܥ ܠܗܘܢ ܦܠܚܢ̈ܐ ܕܥܘܠܐ، ܐܟܠܢ̈ܐ ܕܛܝܦܝ ܐܝܟ ܕܐܟܠܝ ܠܚܡܐ، ܠܐܠܗܐ ܠܐ ܩܪܐ ܠܗܘܢ. ܬܡܐ ܙܕܥ ܠܗܘܢ ܙܕܘܥܬܐ، ܐܝܟܐ ܕܠܝܬ ܗܘܐ ܙܕܘܥܬܐ. ܣܒܒ ܐܠܗܐ ܒܘܪܒܙ ܠܗ ܓܪ̈ܡܐ ܕܡܚܝܢ̈ܐ ܕܡܫܪܝܬܐ ܥܠܘܟ. ܡܘܢܟܦܝ ܠܘܟ ܣܒܒ ܐܠܗܐ ܡܘܣܠܝܝ ܠܗ. ܡܢܝ ܝܗܒܠ ܡܢ ܨܗܝܘܢ ܦܘܪܩܢܐ ܕܝܣܪܝܠ؟ ܟܕ ܡܕܥܪ ܐܠܗܐ ܚܣܝܪܘܬܐ ܕܛܝܦܗ. ܦܨܚ ܝܥܩܘܒ، ܚܕܐ ܝܣܪܝܠ.